ܕܪܣܐ ܕܐܕܝܘܡ ܝܘܡܐ ܥܪܘܒܬܐ، 14 ܒ1 2021، ܡܠܦܬܐ ܕܠܫܢܐ ܕܝܡܐ. ܐܒܗ̈ܬܐ. ܒܝܘܟ ܒܬ ܚܙܝ ܒܢܝ̈ܢܫܐ ܡܘܕܝ ܝܠܗ ܡܥܢܝܐ ܕܚܕ ܐܢܫܐ. ܦܐܫ ܒܘܪܟܐ، ܒܬ ܒܪܟܢ ܠܒܪܟܢܘܟ ܘܠܝܛܢ ܠܠܝܛܢܘܟ. ܒܝܘܟ ܒܬ ܦܝܫܝ ܒܘܪܟܐ ܟܠܝܗܝ ܒܢܝ̈ܢܫܐ. ܐܒܪܗܡ 75 ܫܢ̈ܐ ܝܗܘܐ ܐܝܡܢ ܕܦܠܛ ܠܗ ܐܝܟ ܕܦܩܕ ܠܗ ܐܠܗ ܐܠܗܐ. ܩܡ ܠܗ ܫܩܠ ܠܗ ܥܡܗ ܠܒܟܬܗ ܣܪܐ ܘܠܘܛ ܒܪܘܢܐ ܕܐܚܘܢܗ ܘܟܠܝܗܝ ܚܝܘܢ̈ܐ ܕܐܝܬ ܗܘܐ ܠܗ. ܠܐܟܐ ܘܒܣ ܐܬܐ ܓܘ ܕܪܣܐ ܕܐܕܝܘܡ. ܟܬܒܝܬܘܢ ܠܗ ܘܩܪܝܬܘܢ ܠܗ ܨܦܝܝ ܘܡܫܕܪܝܬܘܢ ܠܗ، ܚܙܚ ܕܐܟܝ ܩܪܝܬܘܢ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܩܘܕܡܐ ܒܚܝܠܐ ܕܐܠܗܐ، ܝܘܡܐ ܕܫܒܬܐ ܒܟܬܒܢ ܚܕ ܕܪܣܐ ܐܚܪܢܐ، ܐܘܐ ܛܐ ܐܕܝܘܡ ܝܠܗ ܝܘܡܐ ܕܥܪܘܒܬܐ، ܗܠ ܣܥܬ 10 ܒܠܝܠܐ. ܡܫܕܪܝܬܘܢ ܠܗ ܘܗܘܝܬܘܢ ܒܣܝܡ̈ܐ ܪܒܐ.